መርሐበ ብኩም ወደለ ዲበ ህሌኩም ቃድር ሰላመትና ትብጽሐኩም ሓይሳም ወሓይሳት መተቅብለት ተለፍዝዮን ኤረትርያ። ዮም 16 ማርስ 2026 ቱ። ናይ እለ ሰዓት አክባር ቀበት ዐድ ወካርጅ እግል ልትቀደም ቱ። አሰልፍ ላኪን ሐብረ ብና። ህላል ወርሕ ሸዋል አርቦዕ 29 ረመዳን 1447 ህጅርያ በህለት 18 ማርስ 2026 እግል ልስረቅ መስኢት ህላ። እትሊ ለሸርሐ ዕለት ሰረቅ ሐቆ ተአከደ፣ ከሚስ ህላል ሸዋል 1447 በህለት 19 ማርስ 2026 ዒድ አልፈጥር ገብእ። ሐቆ ኢተአከደ ህዬ፣ ዒድ አልፈጥር ጅምዐት 20 ማርስ 2026 ገብእ። ሰበት እሊ፣ ክሎም ሙእምኒን ዔማት ዐድና እግል ልታብዖ ነትፋቅድ። ዒድ በኪት ወስዒድ፣ መክተብ እፍታእ ወሽኡን እስላምያ። ምን እንዴ አትሌና፣ ዲብ አርእስ አክባር እግል ንትዐዴ። እምትሓን ሸሃዳት ካልአይት ደረጀት በህለት ማትሪክ ዮም 16 ማርስ እግል ልትሀየብ አንበታ። መህረጃን ሸባብ እዳራት ዳሕየት ምዴርየት ሰንዓፈ ተማ። ከደማት ሕክምና ዕንታት ስነይ እግል ስካን መርሀዮ ገብአ። ምን አክባር ካርጅ፣ ኢራን ዲብ ናይ በሊስ ህጁማት ከምሰል አፍሐቱ አትአመረት። ድወል እትሓድ ኡሮባ ዲብ ዐመልየት ሰላም ዩክሬን እግል ልትሓበረ ክም ኢለሐዜ ሕኩመት ሩስያ ተዐገበት። ፓክስታን እግል መአሰሰት ፕትሮል አፍጋኒስታን ሀደፍ ለወዳ ለክፍ ጣኢራት ወዴት። አርእስ አክባር ታብዑ ጸናሕኩም፣ ዲብ ተፋሲል አክባር እግል ንትዐዴ። እምትሓን ሸሃዳት ካልአይት ደረጀት በህለት ማትሪክ ዮም 16 ማርስ ዲብ ዐድ ወዲብ ስዑድያ እግል ልትሀየብ አንበታ። እሊ 12 ማዳት ለከምክም እምትሓን ዲብ ዐድ ዲብ ቀበት 15 ኑቅጣት፣ ናይ 12 ማዳት ለከምክም እምትሓን ዲብ ዐድ 15 ኑቅጣት በህለት ሳዋ፣ አስመራ፣ ደቀምሐረ፣ ሐጋዝ፣ ማይ ሐባር፣ ነቅፋ፣ ተእዲብ፣ ሰምበል፣ ዐዲ ቀይሕ፣ ዓላ፣ ባርንቱ፣ ከረን፣ ባጽዕ፣ አስማጥ ወሸኸ ወድብስራ፣ ዲብ ስዑድየ ህዬ ርያድ ወጅዳ እብ ዓመት ዲብ 17 ኑቅጣት ልትሀየብ ህላ። ምንለ ምሽተሪከት ለእምትሓን 89.3 ምእታይት ዲብ ተዕሊም ንዙም ለሓገው፣ ለ10.7 ምእታይት ህዬ እብ ሐዲስ ለልአምተሕኖ እብ ዓመት 21803 ዲብ ገብኦ፣ 48.7 ምእታይት አዋልድ አንሳት ተን። ዲብ መአሰሰት ተዕሊም ውቁል ብሑስ ሙዲረት እምተሓናት ዶክተረት ብስራት ገብሩ፣ ምሽተሪከት ምን ቀዳሞም ዲብ ንቃጦም እንዳ ሐድረው ለተሀየቦም መምረሕ ዋጅብ እግል ልፍሀሞ እንዴ ኢልትረበሾ ወቅቶም ዋጅብ እግል ልትነፍዖ እቡ ከምሰል መክረት ልዘከር። መህረጃን ሸባብ እዳረት ዳሕየት ምዴርየት ሰንዓፈ ተመ። ተፋሲል እሊ ከበር ምን ዓሽ ዑስማን እግል ልትቀደም ቱ። እት ምዴርየት ሰንዓፈ መጅተማዕ ለአሳሱ መትነዛምነ አሳስ ኩሉ ብቅዕ ሸባብነ እበ ትብል ስቅራት ምን ዮም 15 ፌብርዋሪ እንደ አንበታ መደት ወርሕ ለአተላለ ለዐለ እብ ደረጀት እዳራት ደዋይሕ ለትነዘመ መሀረጃን ዲብ ዮም 13 ማርስ እብ ጀዋይዝ ዕዉታም ተመ። ዲብ ዐደት ለካቲመ መመቅርሓይ ሽቁል ምዴርየት ሰንዓፈ አሰይድ ሀብተ ኪዳነ ዲብ አቀደመየ ከሊመት፣ ጽበጥ ወብዝሐ ርዝቅ ዓዳትና፣ ናይ ለመድ መናበረትና፣ ፍጥር ወስናዐት ወአምር ለልአከስብ አሽዓር ወበህል ዓዳት ለከምክም ክምሰል ዐለ እንደ ዘክራ፣ እተ ጅግረ ለትርኤት ገማለት ለትበሰጥ ክምሰል ዐለት ሸርሐ። መስኡል መሕበር ወጠን ሸባብ ወደረሳ ምዴርየት ሰንዓፈ አሰይድ ሀብተአብ ነጋሲ እብ ጀህቱ፣ ዓዳት ወህውየት አሳስ ኩሉ ክምሰልቱ እንደ ሸርሐ፣ ሸባብ ዲብ ዓዳቶም ወሰዋልፍ ሙጅተምዖም እግል ልትሐሰሮ ተሐሰባ። አህምየትለ መህረጃን ለአሸርሐ መስኡል መሕበር ወጠን ሸባብ ወደረሳ አቅሊም ግብለት አሰይድ ግርማይ ገብሩ እብ ጀህቱ፣ ለጽበጥ ሸባብ ምስል ዓዳት ወመናበረት ሙጅተምዖም ለልአትአምር ሰበት ዐላ፣ ለትረአ መትነዛም ወጽበጥ እበ ትወቀለት እግል አተላሌ ትፋና። ርኢስ መሕበር ወጠን ሸባብ ወደረሰ ኤርትርያ አሰይድ ሳልሕ አሕመድዲን እብ ጀህቱ፣ ለበርናምጅ ዲብ ሸባብ ፈህም ወንየት ሕበር እግል ተሀሌ፣ ውሕደት ወአፍካር ጥዉር ዲብ ብንየት ወለመሸቅል ወፍጥር እግል ለሀሌ ዶር ቀሊል ክምሰል አለቡ እንዴ ሸርሐ፣ ለነዘመው ጀሃት ሐመዳ። ዲብ ደንጎበ ሓክም አቅሊም ግብለት አሰይድ ሀብተአብ ተስፋጽዮን ዲብ አቀደመየ ከሊመት፣ ዓዳት ጥዉር ተአምርተ ሀውየት ወጠን ክምሰልቱ ሸርሐ። እት ደንጎበ እብ ደረጀት እዳራት ደዋይሕ ወአፍራድ ለተዐወተው ጀዋይዝ ልትሀየቦ ዲብ ህለው፣ እዳራት ደዋይሕ ምግብ መዲነት ሰንዓፌ ወእዳረት ደዋይሕ እምባሶይራ ሀረሚት ሰመያ። ሐምደኪ ዓሽ ዑስማን። ዲብ ብዕድ ከበር ምን ንትዐዴ፣ ዲብ መርከዝ ዓፍየት ስነይ ልትሀየብ ለህለ ከደማት ሕክምነ ዕንታት እግል ስካን መርሀዮ ክምሰል ከልቀ ሰብ ምህነት መክረው። መስኡል ለመርከዝ ዓፍየት አሰይድ በርሄ ሐድጉ፣ ዲብ ምዴርየት ሕክምነ ዕንታት ዲብ ሰነት 2016 ከም አንበተ፣ እሊ ህዬ እግል ስካን ስነይ ወገሉጅ ፍድኢት ራድኢት ሻፍገት ለሀይብ ወዲብ መዳይን ብዕድ ምነ ገይሶ ለዐለው ለለአድሕን ክምሰልቱ ተሐበረ። ዲብ መአሰሰት ለህሌት መቅደረት አዳም ወደዋ ለሳድፍ መሻክል እግል ዕንታት እግል ልሳረ ካፊ ከምቱ እንዴ ሐበረ፣ ምን ቅድረቶም ወለዐል ለገብእ ዲብ እስብዳልየት መርጅዕየት ባርንቱ ክምሰል ነድእዎ መትአመረ። በዐል መቅደረት ሕክምነ ዕንታት ሻብ ሀብቴ ክፍለ እብ ጀሀቱ፣ ዲብ መአሰሰት ዓፍየት ከደማት ፈሐስ ዕንታት፣ አወላይ ራድኢት ዐመልያት ቀሊል፣ አዳላይ ናዙር ወተውዚዕ ደዋ ክምሰል ልትሀየብ እንዴ ሸርሐ፣ መዋጥኒን እብ ዓመት ምን ልውሕድ ሐተ መረት ሓለቶም እግል ልድለው፣ ፈሐስ እግል ሊደው ወምስል ሓለት ጀው ወጮርሕ ጸሓይ ወለውል ለከርዕ ናዙር እግል ልልበሶ መክረ። ዕንታት ሐሳስ ሰበት ቱ፣ እብ ለመድ ለገብእ ከሕለት ልግበእ ወብዕድ ሓጃት ጀላል መሻክሉ ክቡድ ከምቱ እግል ልግበእ ሰበት ቀድር እግል ልብጠር፣ ዲብ አሽቃል ጸሪብ ዕጨይ ወሐጺን ህዬ ናዙር እግል ሊደው አትፋቀደ። መትነፍዐት እብ ጀህቶም መሻክል ዕንታት አግዳ ክምሰልቱ እባ ወደው እግሎም ሰብ ምህነት ህዬ ሐምዴሆም ቀደመው። ዲብ ዐዲ ቀይሕ ዲብ እዳረት ድዋር መሻክል ወመትባዳል ሓለት ጀው መሓደራት ተሀየበ። ዜመ ተፋሲል እግል ለሀሌ እግልናቱ አድም ሳልሕ አቡ ሐሪሽ። ዲብ እዳረት ድዋር ለሀለ ተሐድያት ወመሻክል መትባዳል ሓለት ጀው ለረከዘት መሓደረት ዲብ ዮም 13 ማርስ ዲብ መዲነት ዐዲ ቀይሕ ተህየበት። ዲብ መክተብ ምግባይ ውዛረት አርድ ማይ ወድዋር መስኡል አትፋዝዖት ወድራሳት ድዋር አሰይድ ዮሴፍ ገብረየሱስ ዲብ ሓለት ጀው እት ኤረትርያ፣ ተርጀመት ድዋር፣ ተእሲር ወድ አዳም ዲብ ድዋር፣ ተሐድያት ድዋር ወለለአረፈዕ መስኡልየት እተ ክምሰልሁመ መስአለት ድዋር ዲብ ዐማር እቅትሳድ ለከስስ ተውዴሕ ፋይሕ ሀበ። ወድ አዳም ለሰብቦ እግደ ተሐድያት ድዋር፣ እዳረት ሐዋኒት፣ መትሸርሻር ትርበት፣ ከራብ ዕጨይ፣ ኢራቴዕ መትነፋዕ ኬሚካላት ወፈሀም ሑድ ዲቡ እንዴ ረከዘ፣ ድዋር በይንከ እግል ተአድምኑ ሰበት ኢልትቀደር፣ ፈዛዐት ወመሻረከት መጅተማዕ ክምሰል ተአትሐዜ አብርሀ። መስኡል ፈሬዕ ድዋር አቅሊም ግብለት አሰይድ ተኬ ተክለማርያም እብ ጀሀቱ፣ እት ሐስያት ምፍጋር ጸሓይ ገብእ ለሀለ ወራታት ሕፍዘት ማይ ወትርበት ዲብ እዳረት ድዋር አህምየት ዐባይ ሰበት ቡ፣ እብ ዋጅብ እግል ልትከደም እቱ አትፋቀደ። በዐል መቅደረት ርዝቅ ሕያያም ስኒት ስምኦን እብ ጀሀተ፣ ሕፍዘት ወረዘቆት ትርበት ወአርዛቅ ማይ፣ ዳፍዖት ወመራቀበት ክስሐ፣ ክርዐት ከራብ ዕጨይ ወሽቅየት ለትፈናተ ከዛናት ማይ ዲብ በርከት መክሉቃት ዶር ዐቢ ክምሰል ቡ ሐበረት። በዐል መቅደረት ድዋር መሀንድስ ሮቤል ክብሮም እብ ጀሀቱ ህዬ፣ ዲብ አስባብ ወመሻክል ርዝቅ በረይ ኦዞን፣ ተእሲር ወተሐዲ መትባዳል ሓለት ጀው፣ ሓለት መትሸርሻር ትርበት ዲብ አግዳም በሐር ወመሻክለ ለልብል መዋድዕ ዲቡ ተውዴሕ ሀበ። አቡ ሐሪሽ። ዲብ ብዕድ ከበር ምን ንትዐዴ፣ ሙዴርየት ሰገነይቲ ምን ዮም 28 ፌብራሪ እግል ሕጉዛም ናይ ሸዐብ ከደማት እብ ትራክተራት ልትሀየብ ህላ። እሊ ከም ክፈል ናይላ እግል ከረም ለገብእ መዳሊት እብ ዐውል ረኪስ ልትሰርገል ለህለ በርናምጅ እብ እዳራት እበ ትቀደመ ጠለብ ገብእ ከምሰል ህለ ተሐበረ። ዲብ መአሰሰት አንሱስ ወብቅል መስኡል እዳረት ለትራክተራት ሻብ ስዒድ እብራሂም እተ ቀደመየ ሐብረ፣ አህምየት ለበርናምጅ እንዴ ዘክረ፣ አስክ እላ ዲብ እዳራት ደዋዬሕ ክሩር፣ ዐዲ ቁንጺ ወዐዲ ግራል 104 ሄክታር ከም ተሐረሰ ወለሽቁል እግል ልተላለ ከምቱ አብርሀ። ሐረስቶት እብ ጀህቶም ክእነ ለመስል ሰዳይት እግል ትግባእ እግሎም ወእግል ትተላለ ትፋነው። መክተብ ዐመል ወመንገፎ እጅትማዕየት ዲብ ሙዴርየት ሀይኮታ ምን 12 ሙዴርያት እብ እዳራት ለትሌለየ 20 ዓኢላት ሕጉዛት ዐውል 78.5 አልፍ ነቅፋ ሰዳይት መዋድ ወዳ። እብ አሳስ እሊ፣ ክል ዓኢለት መጽዓን ወአባግዕ ሕልብ ከምሰል ተሀየባ ወኪል አሰይድ ተኬ ኪዳኔ ሐበራ። ቀደም እላ ለገብአት እለ ለትመስል ሰዳይት ዲብ መናበረት መትነፍዐት ዶር ሰኒ ከምሰል ቀደመት እንዴ ሐበረት፣ ሰዳይት ለገብአት እግለን ዓኢላት እብ ኩሉ ራክባሁ ለህለያ ዋጅብ እንዴ ትነፍዐየ እቡ መናበረተን እግል ለሐስነ ትፋና። አስክ እለ ትታብዑ ለጸናሕኩም አክባር ቀበት ዐድ ቱ፣ ሐቆ እለ መትዐዴት እብ አክባር ካርጅ እግል አቅብለኩም። አርሕብ ብኩም እብ ድግማን ዲብ አክባር ካርጅ እግል ንትዐዴ። ኢራን ዲብ መንጠቀት ምግባይ ምፍጋር ጸሓይ ለሀላ መሳልሕ ወመራክዝ አሜሪካ ሀደፍ ለወደ ናይ በሊስ ህጁማት ከምሰል አፍየሐቶ ተአመረት። እብ አሳስ እሊ ማለ ላሊ ዲብ ዱበይ አልፉጄራ እማራት ለክፍ ድሮናት ከምሰል ወዴት፣ እብ ሰበቡ ህዬ ዲብ ማል ደማር ከምሰል አጅሬት ዔማት አክባር ሸርሐያ። እት መዲነት ፉጄራ ለህሌት መንጠቀት ስናዐት ምንለ ህጁማት ለጀረ እተን አካናት ከምሰል ዐለት ህዬ ተአመረ። ቀደም ሰለስ አምዕል ዲብ ፉጄራ ለሀላ መክዘን ብትሮል ህጁም እብ ድሮን ከምሰል ገብአ ዲቡመ ህዬ ለልትዘከር ቱ። እሊ ክእነ ዲብ እንቱ፣ ሕኩመት ኢራን ዘብጥ እግል ትብጠር ምስል አሜሪካ ህድግ ልግበእ ወለቀደመቱ ጠለብ ከምሰል አለቡ አትአመረት። ወዚር ካርጅየት ዐባስ ዐራቅጂ ምስል ዔማት አክባር ቢቢሲ ኒውስ ዲበ ወደየ መቃበለት፣ ለርኢስ ዶናልድ ትራምፕ ኢራን ዲብ ወፋቅ እግል ትብጻሕ ምራድ ከምሰል አለባ ለሀበዩ ሸረሕ እንዴ ነክረ፣ ዐዱ ምስል አሜሪካ ህድግ ለትወድዩ ሰበብ ከምሰል አለቡ ወደሐ። ኢራን ምን ረሓ እግል ትዳፍዕ ትወድዩ ለህሌት ዐመልየት ዐስከሪ እተ ትደቀብ እተ ገበይ እግል ተአተላልዩ ከምቱ ወዚር ዐራቅጂ እብ ተውሳክ ሐበረ። ምናተ ተጠውራት ምግባይ ምፍጋር ጸሓይ እንዴ ኢንፈግር፣ ማለ 15 ማርስ ዲብ መዲነት በቅዳድ ዕራቅ ዲበ ለህሌት ሰፋረት አሜሪካ እግል ካልአይት ኢነተ ህጁም እብ ድሮናት ከምሰል ገብአ ዲበ ትሸርሐ። እሊ ገብእ ለህለ ህጁማት ለአሻቀለት እዳረት ርኢስ ዶናልድ ትራምፕ፣ ዲብ ኢራቅ ለህለው መዋጥኒን እብ ሻፍግ እግል ልፍገሮ አዋምር ሃይብ ህላ። እብ ጀህት ብዕደት ሐረከት ሕዝቡላህ ናይ ልብናን ማለ 15 ማርስ ዲብ አህዳፍ ዐስከርየት እስራኤል ዲበ ወዴቱ ናይ በሊስ ህጁማት መሳይላት ዲብ አዳም ከሳር ከምሰል አጅሬት ተአመረ። እስራኤል ሐቆ ህጁም ዲብ ቅብለት ልብናን ዐመልየት ዴሽ አጋር ከምሰል አትበገሰት ልትሀደግ። ድወል እትሓድ ኡሮባ ዲብ ዐመልየት ሰላም ዩክሬን እግል ልትሓበረ ከም ኢልሐዜ ሕኩመት ሩስያ አትዐገበት። ለድወል እግል ዩክሬን ለወድያሁ ሰዳይት እንዴ ዐበያ፣ አሜሪካ ዐዱ ለወድያሁ ለህለየ ጅሁድ ዲብሎማሲ እግል ለዐንቅፈ ለሐዜ ከምሰል ህለየ ሕኩመት ሩስያ ሸርሕ ህሌት። ዩክሬን ድወል ኡሮባ ዲባ ትሻቄ ምሳይላት ዲብ አርድ ወድዩ ለህሌት ህጁማት ዋይዲባት ለድወል ለከይድ ከምሰልቱ አትአመረት። ድወል ኡሮባ ህድግ አሳስ ሩስያ፣ አሜሪካ ወዩክሬን ሕስር ለህይቡ ከምሰል ኢህለ ወዚር ሰርገ ላቭሮቭ ዲበ ሐልፈየ አምዔላት ከምሰል አትዐገበ ልትዘከር ቱ። ሩስያ እብ ህድግ እግል ልስከብ ለወጅብ ለዐለ ሐርብ ዩክሬን እብ ሰበብ ዐግል ድወል ምውዳቅ ጸሓይ ምን ገበዩ ከምሰል ሸክፋ ተሐመ ጸንሐት ተ። ናይ ደንጎበ ኸበር። ፓክስታን እግል መአሰሳት ፕትሮል አፍጋኒስታን ሀደፍ ለወደ ለክፍ ጣኢራት ከምሰል ወዴት ሕኩመት ጣሊባን ሸኬት። እላ ዲብ ዮም 15 ማርስ ለወዴቱ ህጁም ዲብ አቃሊም ሃንጋሪ ለሀላ ኑቃጥ ፕትሮል ዐባዪ ናይ አፍጋኒስታን ከምሰል ነደ ልትሀደግ ህላ። ፓክስታን ዲበ ሐልፈያ ሰለስ አምዕል ዲብ አቅሊም ለሀላ መከረይ ጣኢራት ለክፍ ጣኢራት ከምሰል ወዴት ተቃሪር ዲብ ለሐብሮ፣ ዲብ አዳም ወማል ከሳር ከምሰል አጅራመ ልትሃገው ህለው። እበ ህጁማት ፍንጌ ክልኤ ለግዋረ ድወል ሱዱፍ ለሀለ መሻክል ዐስከሪ ምንለ ኬለሞ መተቅብለት ለሐብሮ። ፍንጌ ክልኤ ለደውለት ለመሻክል ዲበ ሐልፈ ሰኖታት ምነ ሳደፈ ለትደቀበ ከምቱ ተቃሪር ለአፍህሞ። ዴሽ ክልኤ ለደውለት ዲበ ወድዉ ለህለው መትባዳል ዘብጥ ዲብ ቀበት ሰለስ ሳምን ዝያድ 600 ነፈር ከምሰል ቀተለው ተቃሪር ለአፍህሞ። አርእስ አክባር እንዴ ደገምነ እግል ንሳረሕ ምንኩም። እምትሓን ሸሃዳት ካልአይት ደረጀት በህለት ማትሪክ ዮም 16 ማርስ እግል ልትሀየብ አንበታ። መህረጃን ሸባብ ደዋይሕ ምዴርየት ሰንዓፈ ተማ። ከደማት ሕክምና ዕንታት ሰነይ እግል ስካን መርሀዮ ከልቃ። ኢራን ዲብ ናይ በሊስ ህጁማት ከምሰል አፍየሐቱ አትአመረት። ድወል እትሓድ ኡሮባ ዲብ ዐመልየት ሰላም ዩክሬን እግል ልትሓበረ ከም ኢልሐዜ ሕኩመት ሩስያ አትዐገበት። ፓክስታን እግል መአሰሰት ፕትሮል አፍጋኒስታን ሀደፍ ለወደ ለክፍ ጣኢራት ወዴት። እግል ዮም ምሴት ዱሉይ ለዐለ አክባር ቀበት ዐድ ወካርጅ ዲብ እለ ታምም ህላ። እብ ጀህት ሳረሕ ምንኩም ምስል ለተሌ በርናምጅነ ምሴት ኬር ወበርከት።